འདོད་པ་མེད། ན་ནིང་ནང་ཞུས་པ་ཡིན། རྒྱ་གར་སྐད་ལ་ཚོད་ལ་ང་བཞི་པའི་15་ཞག་རྒྱ་གར་སྐད་ལ་ཡོད་ཙང་མ་ཁམས་བཟང་ཆེན་རག་རྩི་མ་དགོས་པ་ལ་ང་རང་ཅང་ཨིན་ཊ་རེ་སི་ཞིག་མེད། དེ་ནི་ད་ཉེ་ཞ་རྩིས་མོས་པ་སང་ལ་དེ་ནི་མཇལ་ལེ་ཡིན། ཅི་བ་ཞུ་ན་འདི་ཀ་ཞོར་ནང་ཞར་ལ་ཡང་མི་མང་ལ་ཕན་ཐོགས་པའི་སྤེ་ར་རེ་སྒྲུབ་ན་ལས་རེ་སྒྲུབ་ན་བསམ་སྟེ་དེ་ནི་དེ་རིང་ཡང་མཇལ་ལེ་ཡིན། དེ་ནི་གྲར་ཞིག་ཞུ་ན་གོ་གུ་རི་ཀ་ལེ། དེ་ནི་ད་སྦྱར་སེ་སེ་དེ་རིང་བཟོ་སྟེ་འགྲོ་ཟེར་རེ་ང་ནི། དེ་རིང་བཟོ་སྟེ་ཚ་པེག་སོང་མེད་ན་ང་དང་ཚུགས་པ་ཁྱག་སེ་རེད་དེ་ལེ། དེ་ནི་ད་དེ་རིང་ང་དང་དེ་ནི་ས་ག་ཟླ་བའི་དུས་ཆེན་སངས་རྒྱས་སི་དེ་ནི་སངས་རྒྱས་པ། དེ་ནི་མྱ་ངན་ལས་འདས་པ། དེ་ནི་སྐུ་འཁྲུངས་པའི་དེ་ནི་དུས་ཆེན་གསུམ་འཛོམས་ཡིན་པ་སང་ད་དེ་བའང་དུས་ཆེན་གསུམ་འཛོམས་ཡིན་ནོག་མོལ་བ་ཙོགས་མེན་ནོག་མོལ་བ་ཙོགས་དེ་ནང་ཡང་ཙ་པིག་ང་དང་རྩོད་པ་ཡོད་ཅེས་འདུག་ཅི་ནང་ད་དག་ས་ང་དེ་ས་རི་སར་ཅིག་ཏན་ཏན་ཅིག་སོང་སེ་མེད་པ་སང་ན་དེ་ཚང་མ་མོལ་མཁན་ཅིག་མེད་ན་ཡང་དེ་ནང་ཡིན་ནོག་མེན་ནོག་ཟེར་ང་གསལ་པོ་ཞུ་མི་ཐུབ། ཡང་དེ་ན་ཟུ་བ་རིགས་ཤིག་དུས་ཆེན་གསུམ་འཛོམས་དེ་རིང་ཡིན་ནོག་ཡ་སུས་དུས་ཆེན་གཉིས་འཛོམས་མེན་ན་མེན་ནོག་ཡ་ཟེར་བ་ཙོགས་དོན་དག་ཅིག་ནང་དེ་ནང་ཡང་ཐེ་ཚོམ་སང་ཡོད་ཅེས་འདུག་དེ་བོ་ང་དང་མཁན་པོ་ལེ་མཁན་པོ་དཀོན་མཆོག་ཕན་བདེ་ཁོང་ཀུན་ལ་མང་བ་གསལ་པོ་ཐུགས་རྒྱུས་ཡོད་དེ་ནོག་དོན་དག་ཅིག་ནང་མེན་ནང་དེ་ནི་དེ་རིང་ཡིན་སང་ལོ་2500་ལྷག་ཅིག་ཡིན་སང་ལ་དེ་ནི་མི་ཡུལ་ལི་ཀ་དེ་ནི་སྟོན་པ་རྫོགས་པའི་སངས་རྒྱས་དེ་ནི་རྒྱ་གར་དེ་ནི་ལུམ་བི་ནི་ཡ་ཧིན་དུའི་གྲོང་པ་ཞིག་གི་ནང་ང་དེ་ནི་སངས་རྒྱས་སྐུ་བལྟམས་སེ་དེ་ནི་ཁོང་འཁོར་བ་ན་འཁོར་བ་སྤང་ང་མཛད་དེ། དེ་ནི་ཆོས་སྒྲུབ་པ་མཛད་དེ་ལོ་6་དཀའ་བ་སྤྱད་ད་མཛད་དེ། དེ་ནི་རྡོ་རྗེ་གདན་ལ་སངས་རྒྱས་སེ། དེ་ནི་དེ་སྟིང་ན་ཝཱ་ར་ཎ་སི་ཡ་གོ་མ་རང་ཆོས་སྐུ་གསུང་ང་མཛད་དེ། དེ་ནི་དེ་ཞོར་ནང་ཞར་ལ་ད་ཅི་ང་དེ་བའི་དུས་ཡོངས། རི་དྭགས་གཉིས་ནང་སྤྲུལ་པའི་འཁོར་ལོ་ཡོང་བ་མི་འདུག་བ་ལེ། འོ་དེ་ན་བའང་ཆོས་སྐོར་སྐོར་ཁན་ནི་རྟགས་ཟིན་ནོག་པ་ལེ། རི་དྭགས་གཉིས་ནང་འཁོར་ལོ་ཅི་ཕི་ནོག་ཞུ་ན། སངས་རྒྱས་སི་ཆོས་དང་པོ་སྐོར་ས་ཝཱ་ར་ཎ་སི་ནོག་པ་ལེ། ཝཱ་ར་ཎ་སི་ཇང་གལ་པོ་བ་རྒྱ་གར་སྐད་དེ་ན་རི་ཤི་པ་ཏན་མྲིག་ཟླ་བོ་ཞུ་འདུག་པ། ང་དང་སྐད་དེ་ན་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཟེར་དེ་ན་རི་དྭགས་དག་སང་ཡོང་བ་མི་འདུག་བ་ལེ། དག་སང་དེ་ན་རི་དྭགས་སི་གང་ཟེར་ལེ། སོང་པ་དེ་ཇང་གལ་པོ་ཁོ་རང་རི་དྭགས་སི་ནགས་ཟེར་ཆོག་པ་ལེ། དེ་ནས་ང་དང་དག་སེ་དགོན་པ་གུན་ནི་ལྟ་བ་འཁོར་ལོ་དཀྱིལ་ལ་འཁོར་ལོ་ཡོད་ཅེས་པོ་སངས་རྒྱས་སི། དེ་ནས་འཁོར་ལོ་བ་རྩིབས་བརྒྱད་ཡོད་དེ་ནོག་པ་ལེ། འཁོར་ལོ་བ་རྩིབས་གཅིག་གཉིས་རྩིབས་མ་རྩིབས་བརྒྱད་ལེ། གཅིག་གཉིས་གསུམ་བཞི་ལྔ་དྲུག་ཏྲེ་ཙག་ཙོག་པ་འཁོར་ལོ་རྩིབས་བརྒྱད་མི་འདུག་བ་ལེ། འོ་དེ་རྩིབས་བརྒྱད་པོ་སངས་རྒྱས་སི་དེ་ནི་འཕགས་པའི་ལམ་ཡན་ལག་བརྒྱད། དེ་ནི་གསུངས་པ་སང་ན་ཆོས་པོ་གསུངས་པ་སང་ན་དེ་ནི་དེ་བརྒྱད་པོ་བ་རྩིབས་བརྒྱད། དེ་ནི་དེ་ཐ་མ་ན་རི་དྭགས་གཉིས་ཡོད་ཅེས་པོ་དེ་ནི་སངས་རྒྱས་སི་ཆོས་གསུངས་ས་འོ་དེ་རི་དྭགས་སི་ཇང་གལ་པོ་ཡིན་པ་སང་ན་རི་དྭགས་དོ་ཡིན་ནོག་ཞུ་འདུག་བ་ལེ། དེ་ནི་དེ་སང་ཁས་མ་ན་ང་དང་དགོན་པའི་ལྟ་བ་རི་དྭགས་ཆོས་སྐོར་ཞུ་ནོག་པ་ད་ལེ། རི་དྭགས་ཆོས་སྐོར་ཨ་སི་ལི་བཞེངས་ན་ག་ཟུག་བཞེངས་དགོས་ཤེས་ཟེར་ན། དག་ས་དེ་ཅར་ཁ་སྐོར་བ་ཙོགས་ལ་གན་དྷི་ཇིས་ཅར་ཁ་སྐོར་བ་ཙོགས་ལ། རི་དྭགས་གཉིས་ཀའི་ལག་པ་གཡས་གཡོན་གཉིས་རི་དྭགས་གཉིས་ཀའི་ལག་པའི་ཀ་ན་འཁོར་ལོ་སྐོར་ཅེས་སི་དག་ས་དེ་ཀ་ཤིང་ཅིག་དག་ཅི་ནང་ན་དེ་ན་དེ་ཀ་ལྕགས་ཤིག་ཐུག་ཡོང་དགོས་ཤེས་ཞུ་འདུག་བ་ལེ། ལྕགས་ཟེར་ན་ཤིང་གི་ནང་དུ་དག་རི་དྭགས་སི་ལག་པ་ནང་འཁོར་ལོ་སྐོར་ཁན་ཙོགས་ཤོད་ཟེར་ལེ། རི་དྭགས་འདི་ངོ་སི་རི་དྭགས་པོའང་ཕ་ངོ་སི་རི་དྭགས་པོའང་ཨ་སི་ལི་སྔ་མའི་དཔེ་འོ་དོ་ནོག་ཞུ་འདུག་བ་ལེ། རི་དྭགས་སི་འདི་ངོ་སི་རི་དྭགས་སི་ལག་པའི་གཡས་པ་ཡོད་ན་ཨ་ངོ་སི་རི་དྭགས་སི་ལག་པ་གཡོན་མའི་ཀ་འོ་དེ་བེར་ག་འོ་འཁོར་ལོ་ནང་སྐོར་རེ་འཁོར་ལོ་ནང་ཐུག་སྟེ་ཟུག་ཟུག་པ་སི་སྐོར་ཁན་ཙོགས་སོ་དག་ལེ། གཉིས་ཀ་ཐུག་སྟེ་ཁན་ཙོགས་ཡོང་དགོས་ཤེས་ཞུ་འདུག་ལེ། དོན་དག་པོ་ཅི་ནང་མེད་ནང་དེ་ནི་ཝཱ་ར་ཎ་སི་ཡ་ཆོས་སྐོར་སྐོར་བ་མཛད། དེ་ནི་དེ་སྟིང་ན་དེ་ནི་རྡོ་རྗེ་གདན་ལ་སངས་རྒྱས་པ་མཛད། དེ་ནི་ཅི་ལོ་གོ་མ་སངས་རྒྱས་པ་མཛད། དེ་ནི་དེ་ཀ་རྡོ་རྗེ་གདན་ལ་ཅི་ལོ་ཝཱ་ར་ཎ་སི་ཡ་ཆོས་གསུངས་པ་མཛད་དེ་དོན་དག་ཅི་ནང་དེ་ནི་སངས་རྒྱས་སི་དེ་ནི་མཛད་པ་12་པོ་བསྟན་པ་མཛད་དེ་ནོག་ས་ཕྱོགས་གྲོང་ང་དེ་ནི་སྐུ་གྲོངས་སེ་མྱ་ངན་ལས་འདས་སེ། དེ་ནི་ད་འདི་ངོ་ནི་ནང་དོན་དག་ང་དང་སངས་རྒྱས་སི་དེ་ནི་རྣམ་ཐར་རི་སྐོར་ལ་མ་མཁྱེན་དགོས་ཤེས་ཁག་ཆེ་ཡིན་ཆ་འདུག། འདི་ན་བཟོ་ད་ང་དང་སངས་རྒྱས་སི་རྣམ་ཐར་ཅིག་ཚང་མ་ཤེས་ཡིན་ཆ་ནོག་པ་ལེ། ད་འདི་ནང་དེ་ནི་སངས་རྒྱས་སི་འཁྲུངས་ལོ། ཡ་བཞི་པའི་15་ཞག་ག་ཟུག་ཞིག་ད་ཨ་སི་ལི་བཞི་པའི་15་དེ་ཞག་བུདྡྷ་པུར་ནི་མ་འཛམ་གླིང་རྒྱལ་སྤྱིའི་ལུགས་ནང་མཐུན་པ་དེ་ཞག་གསུམ་པའི་15་མ་རྩིས་ས་ལེ། ཁ་སོ་འཛམ་བུ་གླིང་གི་རྒྱལ་སྤྱིའི་ལུགས་ནང་མཐུན་པ་འོ་དེ་ཡིན་ནོག་ཞུས་སོ་ནོག། ད་དུང་ང་ཏང་རང་བོད་པའི་རྩིས་ཚུལ་ཅིག་ཡིན་ནོག། དེ་བཞི་པའི་15། གཞན་ཙམ་ཐུབ་དེ་ཞག་གསུམ་པའི་15་ཙ་ན་བུདྡྷ་པུར་ནི་མ་ཙ་ན་ང་ཏང་ཚང་མ་རྟིང་བཞིན་དེ་ཀ་ང་ཏང་ཤུགས་ཁྱེར་ས་ལེ་རྩིས་ཡ་མཛད་དགོས་ཤེས་པོ་ཁག་ཆེ་ཡིན་ནོག། སྐྱོད་པ་སང་ན། ད་དེ་ངོ་ནས་ན་ང་ཏང་ཞིབ་གསལ་བཅོས་སེ་དེ་ནས་ང་མང་པོ་རི་སར་ཆ་ཅིག་བཅོ་མ་མྱོང་། འདི་ན་བཟོ་ང་ཏང་ང་རང་བསམ་པའོ། ད་ས་ང་ཏང་ཝེད་ནམ་མི་དགེ་སློང་ཏིག་ནད་ཧན་ཞུ་མཁན་པོས་དེ་ནས་སངས་རྒྱས་སི་སྐོར་ལ་སངས་རྒྱས་སི་མཛད་པ་12་སང་སངས་རྒྱས་སི་མཛད་པ་12་ནང་འབྲེལ་ནས་ཀི་ཏབ་ཅིག་བྲིས་མཛད་འདུག་པ་ལེ། དེ་བོ་དག་ས་འཛམ་བུ་གླིང་ནང་ན་མ་ན་ཀི་ཏབ་སངས་རྒྱས་ནང་འབྲེལ་ནས་ཀི་ཏབ་མ་ཁུངས་དག་ཅིག་ཐེ་འདུག་པ་ལེ། Old Path White Cloud ཟེར་མཁན་པོ་ལེ། སྤྲིན་དཀར་ལམ་རྙིང་ཞུ་མི་འདུག་པ་ལེ། སྤྲིན་དཀར་པོ་ལམ་རྙིང་པ་ལེ། Old Path White Cloud ཟེར་མཁན་པོ་དག་ས་ཚུགས་པ་ནོག། བོད་ཡིག་ནང་ཡོད་དེ་ནོག། ཨིང་ལིཤ་ནང་ཡོད་དེ་ནོག། ཧིན་དི་ནང་ཡོད་དེ་ནོག། དེ་ནི་ད་ང་ཏི་ལ་དྭགས་སྐད་དེ་ནང་མེད་པ་ནོག་པ་ལེ། ལ་དྭགས་ཡང་ང་ཏང་ལ་དྭགས་པ་མི་མང་པོ་ཞིག་ཨིང་ལིཤ་མ་མཁྱེན་མཁན་ནང་ཡོད་དེ་ནོག་པ་ལེ། ཨིང་ལིཤ་ཧིན་དི་མ་མཁྱེན་པ་ང་ཏང་རང་ལ་དྭགས་སྐད་དེ་ནང་མཁྱེན་མེད་ནི་མཁྱེན་མ་ཐུབ་མཁན་སོང་པ་དེ་ནི་དཔེ་དག་ས་ཚུགས་པ་ལ་དྭགས་སྐད་དེ་ནང་མེད་པ་ནོག། དེ་ནི་མཉམ་པོ་དག་ས་ང་ཏང་ཟི་ཊི་ཝི་ནང་ང་བུདྡྷའི་སྐོར་ལ་སངས་རྒྱས་སི་མཛད་པ་རྣམ་ཐར་ཧ་ལམ་མ་ན་གན་ཊ་50་60་མེད་ད་ཧེ་ལེ། དེ་ནི་ཡོད་དེ་ནོག། ཉེ་ཞ་ཐུགས་རྒྱུས་ཡོད་འགྲོ། གཟིགས་སང་གཟིགས་ཟེར་འགྲོ། དེ་ནི་དེ་བོ་དག་ས་ཚུགས་པ་བོད་སྐད་དེ་ནང་བསྒྱུར་ས་རེ་ཡོད་དེ་ནོག། ཧིན་དི་ནང་ཡོད་དེ་ནོག། ཨིང་ལིཤ་ནང་ཡོད་དེ་ནོག། རྒྱ་མིའི་སྐད། ཇ་པ་ནིས་སྐད། མ་ན་འཛམ་བུ་གླིང་སྐད་རིགས་ཚང་མའི་ནང་མང་པོའི་ནང་ཡོད་དེ་ནོག། ཡིན་ནའང་ང་ཏང་ལ་དྭགས་པ་མང་པོ་ཞིག་ཡང་དེ་བོ་ང་ཏང་རང་ལ་དྭགས་སྐད་དེ་ནང་མེད་པ་སང་ན་ཐུགས་རྒྱུས་མ་ན་ཡོང་བ་མི་འདུག་པ་ལེ། དེ་ནི་ཡིན་ནའང་ད་ངས་ད་དེ་བོ་དག་དེ་བོ་ག་ཏེ་ལ་དྭགས་སྐད་དེ་ནང་དེ་བོ་བསྒྱུར་ན་ད་བསྒྱུར་ཅེས་པོ་ཁོ་རང་དག་ས་རང་བསྒྱུར་དང་ཅ་ཞིག་མེད་ནོག། ལོ་གསུམ་ཙམ་ད་མ་ན་ཀམ་སེ་ཀམ་འགོར་ཅན་ཞུ་འདུག་པ་ལེ། དེ་ནི་དེ་བོ་བསྒྱུར་ཅེས་ལ་གོ་མ་པར་མི་ཤན་དགོས་འདུག། དེ་ནི་དེ་བོའི་པྲོ་ཌིའུ་སར་པོ་བི་ཀེ་མོ་དི་ཟེར་མཁན་པོ་ནོག་པ་ལེ། དེ་ནི་བི་ཀེ་མོ་དི་བརྒྱུད་དེ་ངས་ཇན་མ་རེ་བརྒྱུད་དེ་དེ་ནི་པར་མི་ཤན་ཅིག་ཞུ་བཅུག་གི་ཅིག་ཡོད། དེ་ནི་གལ་ཏེ་དེ་པར་མི་ཤན་པོ་ཐོབ་ན་དེ་ནི་དེ་བོ་ཡང་ང་ཏང་ལ་དྭགས་སྐད་དེ་ནང་དེ་ནི་བསྒྱུར་བའི་བསམ་པ་ཡིན་ལེ། དེ་ནི་བསྒྱུར་བཏང་སེ་ཟེར་རེ། བསྒྱུར་བཏང་སེ་ཟེར་རེ་དག་ས་རང་བསྒྱུར་བཏང་ཅ་ཞིག་ནི་མེད་ནོག། ལོ་གསུམ་བཞི་འགོར་རིན། དེ་ནང་ང་གཅིག་པོ་ལ་སྐྱོད་ཉན་ཅ་ཞིག་ཡིན་ནའང་མེད་ནོག། དེ་ནང་ཡང་གུ་རུབ་ཅིག་བཅོས་སེ་མཁས་པ་གུ་རུབ་ཅིག་བཅོས་སེ་དེ་ནི་ང་ཏང་ལ་དྭགས་སྐད་དེ་ནང་ཡོད་ན་བསམ་མཁན་པོ་བསམ་པའི་ནང་བསམ་ཡང་ཡོད་ལེ། དེ་དག་སེ་Old Path White Cloud ཟེར་མཁན་པོ་ནང་ལ་དྭགས་སྐད་དེ་ནང་ཡོད་དགོས་ཁག་ཆེ་འདུག་བསམ་མཁན་པོ་བསམ་ཡང་ཅི་བ་ཞུ་ན་ང་ཏང་ལ་དྭགས་ཟེར་ན་བོད་པ་ཟེར་ན་ད་ལེ་ང་ཏི་རྒྱུད་པའི་ནང་ང་དེ་ནི་སངས་རྒྱས་པ་སང་རང་རང་ལ་བླ་མ་ཁག་ཆེ་བཅོས་ཟེར་ན་སངས་རྒྱས་སྐོར་ལ་མ་ན་ང་ཏང་རྒྱུས་མེད་པ་ནོག་པ་ལེ། འབྲི་གུང་པ་ཡིན་ན་འབྲི་གུང་པའི་སྐོར་པོ་ཁག་ཆེ་རིགས་རྒྱུས་ཡོད་ཅེས་མེད་ནི་སངས་རྒྱས་ཁོ་རང་པོ་རྒྱུས་མེད་མཁན་ཅིག། དེ་ན་ཙོགས་ལ་འབྲི་གུང་འབྲུག་པ་སེར་པོ་སུ་ཡིན་ནའང་ང་ཏང་རིགས་པའི་ནང་ང་སངས་རྒྱས་ཁོང་རང་པོ་ག་ཟུག་ཞིག་ཡིན་མ་ན་རྒྱུས་མེད་མཁན་ཅིག་སོང་པ་སང་ན་སངས་རྒྱས་སི་སྐོར་ལ་ང་ཏང་དེ་ནི་ཏན་ཏན་ཏིག་ཏིག་ཅིག་ལོ་རྒྱུས་མ་ན་དེ་ནི་ཁུངས་ཐུབ་པ་ཅིག་ང་ཏང་མཁྱེན་དགོས་ཤེས་ཁག་ཆེ་འདུག་བསམ་མེད་ནོག། དེ་བོ་མཁྱེན་ཅེས་སི་ཕི་ཡ་དག་ས་ང་ཞུས་མཁན་ཙོགས་ལ་བུདྡྷ་བོ་ང་ཏང་ལ་དྭགས་སྐད་དེ་ནང་ཡོད་དགོས་ཤེས་འདུག། དེ་ནི་དག་ས་Old Path White Cloud ཟེར་མཁན་པོ་ལ་དྭགས་སྐད་དེ་ནང་ཡོད་དགོས་ཤེས་འདུག་ལེ། དེ་ཀུན་འགྲུབ་ན་དེ་ནི་ང་ཏང་ལ་དྭགས་པ་སག་དེ་ནི་སུ་སངས་རྒྱས་སི་སྐོར་ལ་དྲིས་ནའང་དེ་ནི་ཀ་ན་དྲི་བ་བཏང་ནའང་ལན་སལ་ཆོག་ཆོག་ཅིག་ང་ཏང་ཞག་ཞིག་ཞག་ང་ཏང་ཡོང་ཅེས་འདུག། དེ་ནི་འོ་དེ་ཙོགས་ཤིག་བསམ་པ་ཡིན་ལེ། དེ་ནི་ད་དེ་ཀུན་སྐོར་དེ་རིང་ང་ཏང་སངས་རྒྱས་ནང་འབྲེལ་ལེ། དེ་ནི་ད་དེ་རིང་ང་ཏང་འདི་ཀ་འཛོམས་པའི་ཞག་པོ་དེ་ནི་ང་ལེ་ན་འདི་ཀ་དེ་ནི་ང་ཟ་ཅི་ཟ་ན་ཞུས་མཁན་ཙོགས་ལ་ཀེག་བཅད་པ་ང་མཇལ་ལེ་མེན། དེ་ནི་སྐྱེ་འབྲས་ལ་ཕུ་བཏབ་པ་མཇལ་ལེ་མེན། ང་དེ་ནི་ཁག་ཆེ་བོ་ང་ཏང་དེ་རིང་ཞག་པོ་ནང་སྟུན་ནས་ཡང་དགེ་བ་དགེ་སྦྱོར་ཅིག་ཡང་མི་མང་ལ་ཕན་ཐོགས་པའི་སྐྱོད་ན་བསམ་སེ་བསམ་པ་དེ་ན་ཁོ་རེ་མཇལ་ལེ་ཡིན། མཇལ་ལེ་ཡིན་པ་སང་ན་དེ་ནི་ང་དེ་ཞག་དགུན་ཅིག་ན་པ་ལ་དེ་ནི་གོ་མ་གོ་ཟུག་པོ་ཝན་ལ་ན་བཅོས་པིན། ང་ཏང་ཟླ་བ་རིམ་སི་ཚེས་པ་15་ལེ། དང་པོའི་15། གཉིས་པའི་15། གསུམ་པའི་15། བཞི་པའི་15། ལྔ་པའི་15། ཟླ་བ་རིམ་སི་ཚེས་པ་15་ཡུལ་ཡུལ་ལ་སྙན་ན་ཞིག་ཚུགས་ཤེས་སྐྱོད་ན་བདེ་མོ་འདུག་བསམ་སེ་དེ་ཞག་ཝན་ལ་དེ་བ་རང་རང་ཡུལ་ལི་མི་ཀུན་ལ་དྲིན་ཅིག་ཡིན་ནས་དབང་བཏང་སེ་བཅོ་དགོས་སེ་ཟེར་ཨོ་ཌར་མ་བཏང་སྟེ་ ཁོ་རང་ཡུལ་པ་ཀུན་ལ་དོ་སྙན་ཆ་བསྒྲགས་ཟེར་པ་སང་ན་དེ་ནི་སྙན་ཆ་བསྒྲགས་མོལས་པ་སང་ན་དེ་ནི་དེ་ཞག་བན་ལ་དེ་ཞག་ཟླ་བ་དང་པོ་ན་བར་འགོ་ཟུག་སོང་ཟེར་ནས་ལེ་ཚེས་པ་15་རིམ་སིས་བསྙེན་གནས་པོ་མེད་ནས་མེད་མཁན་སྨྱུང་གནས་པོ་མེད་མཁན་གནས་སྐབས་པོ་ཅིག་བསྙེན་གནས་པོ་དེ་ང་དང་བསྙེན་གནས་ཚོགས་ས་ན་ག་ཟུག་ཤིག་ཚོགས་ཟེར་དེ་ན་ཚོགས་ལ་སྔ་མོ་ན་བཞེངས་སེ་ཕི་ཏོག་ཚུགས་པ་ཁོ་རང་ཆ་ཚང་དེ་ནི་ཨ་ཁ་བཞུགས་དགོས་ཤེས་ཟེར་ན་བཞུགས་སེ་བསྙེན་གནས་ཚོགས་ཤ་ཤིག་འོ་ཟུག་ཤིག་འགོ་ཟུག་བྱེད་ཡོད། གཉིས་པ་དང་སྐྱུར་བུ་ཅན་ལ་འགོ་བཙུགས་པིན། དེ་ནི་འོ་གཉིས་པ་ཧ་ནུ་བ་རེད། གསུམ་པ་དང་སྐྱུར་བུ་ཅན་ལ་འགོ་བཙུགས་སེ་དེ་རིང་སྐྱུར་བུ་ཅན་ལ་དེ་རིང་ཉི་ཤུ་པའི་15་ཞག་ཁོང་བསྙེན་གནས་པོ་འགོ་ཚུགས་ཅི་ལོ་ཚོགས་སེ་ཡོད་དག་ས་ཚོགས་སེ་ཡོད་ཀྱག་ལེ། དེ་ནི་ཉེ་ཞ་ག་ཏེ་ཨ་ཅི་ན་ཐང་ང་དོ་ཁྲིག་དྲག་མོ་ན་ནི། དེ་ནི་ཉེ་ཞ་ཚོགས་པ་མཛད་ཞུ་ཅེས་ད་དོ་ཉེ་ཞ་ཐུག་ས་ཡང་ང་མི་ཞུ། སོང་པ་སང་ན་ག་ཏེ་ང་དག་ས་དེ་ག་སྤེ་ར་ཚིག་ཅིག་ད་རུང་ཁ་ཅིག་ཞུ་ཅ་ནོག་པ་ལེ། མཇུག་ཚགས་པའི་ང་ཉེ་ཞ་དེ་ཚགས་པ་ཉེ་ཞ་ཐུགས་བསམ་ས་ཁྲིག་དྲག་མོ་ན་དེ་ནི་ང་དང་ཐག་གཅོད་མཛད་དེན། དེ་ནི་ད་དེ་སྐོར་བསྙེན་གནས་སི་སྐོར་པོ་ལེ། དེ་ནི་ད་དེ་རིང་ང་དང་ཞག་བཟང་དུས་བཟང་ནང་བསྟུན་ནས་ང་དང་དགེ་བ་དགེ་སྦྱོར་མཛད་ཅེས་ལ། དེ་ནི་ཉེ་ཞ་ཚེ་ཐར་སལ་མཁན་སེམས་ཅན་ཚེ་ཐར་སལ་མཁན་ཡོད་ན། དེ་ནི་རང་རང་དུད་འགྲོ་བ་ལང་ར་ལུག་ཅི་སེམས་ཅན་ད་སེམས་ཅན་པོ་ཡོད་པ་མེད་པ་མང་པོའི་དག་ས་ལེ་ཡོད་མཁན་པོ་དེ་ནི་ཚེ་ཐར་སལ་བའི་ས་ན་སལ་བ་མཛད། དེ་ཀ་བཞེངས་སེ་སྐྱོད་པ་མཛད། དེ་ནི་ཡང་དེ་རིང་ཉེ་ཞ་ང་དང་དུས་བཟང་ནང་བསྟུན་ནས་ང་དང་ཤ་མི་འདོན་མོལ་བ་ཙོགས། སྐྱེམས་མི་འདོན་མོལ་བ་ཙོགས། ཡ་དེ་མིན་པ་མ་ན་སྡིག་པའི་ལས་ཅི་ཞིག་ཡིན་ནའང་དེ་རིང་ཉེ་ཞ་དུས་པོ་དེ་ནི་ང་དང་བཞི་པའི་15་དུས་མ་བྱིན་རླབས་ཅན་འབུམ་འགྱུར་སོང་པ་སང་ན་ཉེ་ཞ་དེ་ཙོགས་དམ་བཅའ་མཛད་དེན་སང་ན་མཛད་ནང་འགྲིག་ས་ནོག། ང་དེའུ་ཞུ་ཅེས་ཡིན། ཤ་བཅད་དེ་ཟེར་ནང་མི་ཚེ་གང་ང་ཤ་གཅོད་ན་ཞུས་སེ་མེན། ཉན་ན་ད་ཨང་ཀི་དང་པོ་ནོག་པ་ལེ། མེན་ན་ཟླ་དྲུག་གི་ཕི་ཡ་ན་སྐབས་སུ་ཉུག་སེ། ལོ་གཅིག་གི་ཕི་ཡ་ལོ་ཕེད་དི་ཕི་ཡ། དེ་དེ་ཀ་ན་ཡང་ཁོ་ཉན་ཆ་ལག་ས་ན་ཡང་སྐྱེད་པ་ཟེར། ང་དང་མི་ཡིན་མཁན་ལ་ང་དང་སུའང་ནོར་འཁྲུལ་མེད་མཁན་ཅིག་མ་ན་འཛམ་བུ་གླིང་ནང་སྐྱེས་པ་ན་པ་ལ་ནོར་འཁྲུལ་ཡོད་དེ་ནོག་པ་ལེ། ནོར་འཁྲུལ་ཆ་ནོག་པ་ལེ། དེ་ནི་ང་དང་མེད་མཁན་ནི་དམ་བཅའ་བཅོས་སེ་ཟེར་ན་མི་ཚེ་གང་ན་ཉན་དགོས་ཤེས་ཤིག་ཟུག་ཤིག་མེད་པ་ན་ང་དང་ཀུ་ལེ་ཚིར་ཚིར་ཚིར་ལ་ནོར་འཁྲུལ་བོ་བསགས་སེ་ང་དང་དྲང་པོའི་ལམ་ཞིག་ག་སླེབས་པ་ནོག་པ་ལེ། སོང་པ་སང་ན་ཉེ་ཞ་འོ་ཙོགས་ལ་ཡང་གནས་སྐབས་ལོ་གཅིག་ལོ་ཕེད་དེ་ཕི་ཡ་ཉུག་སེ་ད་ང་ཆང་པོ་ཅིག་མི་འཐུང་ཡ་ཤ་ཅིག་མི་ཟ་ཟེར་བ་ཙོགས་དེ་ཟུག་གི་རིགས་ཉེ་ཞ་ཡོད། ཡ་མི་ཚེ་གང་མ་ན་ད་ང་ཐེབས་རྒྱལ་བ་རག་པས་དེ་འོ་ཙོགས་ཡོད་ན་འདི་ཀ་བཞེངས་སེ་སྐྱོད་པ་མཛད། དེ་ནི་ཡང་ཞུ་བ་ཁག་ཆེ་ཅིག་ཅིག་ད་ང་དང་དང་རིང་ལ་དྭགས་སི་ནང་ང་དེ་ནི་ཡུལ་མང་པོའི་ནང་ང་དེ་ནི་ལོ་ཆུང་ངུན་གུན་ནི་ནང་ང་ད་ཌྲག་སི་མང་པོ་ཡོང་ཡོད་མཁན་ནི་ང་དང་ཀ་རུང་ས་ཟུག་སྤེ་ར་ཡོང་འདུག་བ་ལེ། སོང་པ་སང་དེ་ཙོགས་ད་ཨ་ཅི་ན་ཐང་ན་ཡོད་དམ་མེད་ད་ང་རྒྱུས་མེད་པ། དེ་ནི་གལ་ཏེ་ཡོད་ན་དེ་ནི་དེ་གུན་ཅང་རྒྱལ་ལ་མེད་ནོག། ཅི་བ་ཟེར་ན་གོ་མ་ང་དང་དོ་ཅོ་ཆས་པོ་ཁོ་རང་པོ་ཁྲོ་པ་ངན་པའི་ནང་མཉམ་པོ་འགྲུལ་པ་སང་ན་དེ་ན་ཁྲོ་པའི་ཀ་ན་ང་དང་དེ་ཙོགས་ལོབས་ཀྱག་ག་ལེ། སུ་ལོབས་ནང་ཌྲག་སི་ནན་མཁན་ནི་རིགས་ས། དེ་ནི་ཁྲོ་པ་ངན་པའི་ནང་མཉམ་པོ་འགྲུལ་པ་སང་ན་ཁོའི་ཀ་ན་ཞག་གཅིག་གསུམ་ཞིག་ཁོས་ཌྲག་སི་འཐུང་བ་འཐུང་། དེ་ནི་ཞག་གཅིག་ཞག་ག་རེ་ཁྱེད་རང་སང་ཊྲེ་ཞིག་ཅོས་སང་ཟེར་པ་ཁོ་སང་ཊྲེ་ཞིག་ཅོས། དེ་ནི་དེ་ཀ་ན་ཀུ་ལེ་ཀུ་ལེ་ཡ་དེ་ནི་ད་དོ་ཞག་དང་རྙོག་ནང་སོང་། དེ་ཀ་ན་བན་ཅིག་ན་དེ་ན་ད་རང་སིག་རེཊ་ཅི་ཡང་འཐུང་དགོས་ཤེས་མེད་ན་ཨེ་ཟེར་བ་ཙོགས། དེ་ཀ་ན་ཡང་བི་ཡར་ཅི་ཡང་འཐུང་དགོས་ཤེས་མེད་ན་ཨེ་ཟེར་བ་ཙོགས། དེ་ཀ་ན་ཀུ་ལེ་ཀུ་ལེ་ཡ་དེ་ནི་རམ་དེ་ནི་ད་ཐུག་སེ་ཐུག་སེ་ཆ་ནོག་པ་ལེ། ཁོ་བསམ་པ་མེད་མཁན་ནི་མི་ཞིག་ད་རུང་ཅི་ལོ་ལེ་ཝིཌ་མ་ལོ་ལེ། WEED ཝིཌ་ཟེར་མཁན་ཙོགས་སྐད་ད་དེ་ཀ་ཡོད་དེ་ད་མང་པོ་རེད། སོང་པ་འོ་དེ་ཚང་མ་དེ་ནི་ག་ཏེ་དེ་ཟུག་ང་དང་ཡུལ་ནང་ང་ཡོད་ད་མེད་རྒྱུས་མེད་ཡོད་ན་དེ་གུན་མ་མཛད་རྒྱལ་ལ་མེད་ནོག། རང་ང་ཕི་ཡང་རྒྱལ་ལ་མེད་ནོག། རང་ང་མ་འོངས་པའི་ཕི་ཡང་རྒྱལ་ལ་མེད་ནོག། ཅི་བ་ཞུ་ན་ང་དང་ག་མི་དེ་ཙོགས་ཤིག་ནས་ནི་དེ་ནི་དེ་ཀ་ན་རང་ང་གཟུགས་པོའི་སྟོབས་པོ་མེད་མཁན་ཆ་ནོག་པ་ལེ། ང་དང་སེམས་སི་ནང་དཀའ་ངལ་ཅིག་ཡོང་བའི་ཞག་དེ་ནི་ད་ཌྲག་སི་ཀ་ཌི་པེན་ཆ་ཆ་ནི་རང་ང་རང་བསམ་པ་བཏང་སེ་དེ་ནི་ད་ང་སི་ཊོང་ཅན་ཟེར་ན་མ་ན་མེད་མཁན་སོང་། དེ་ནི་མཉམ་པོ་རང་ངི་སློབ་སྦྱོང་པོའང་ལུས་ལས་སའང་ལུས། དེ་ནི་ཉི་མ་ཉི་མ་ཐོག་མའི་འདུག་ཅེས་ཤིག་མེད་ནས་དེ་ནི་ང་དང་དེ་ཟུག་མེད་མཁན་ནི་དཀའ་ངལ་ཅིག་ཆ་འདུག་པ་ལེ། དེ་ང་དང་དང་དེ་རིང་ལ་དྭགས་སི་ཀ་ཞུ་ཆ་ཟ་མ་ན་ད་ཧི་དེ་སང་ཨིན་ན་མིན་ཅི་ཞིག་ཨིན་འགྲོ་ལེ། མ་ན་ག་སློབ་གྲྭའི་ནང་ཌྲག་མ་ནན་མཁན་ཅིག་མེད་འགྲོ་ཞུས་འདུག་པ་ལེ། འོ་འདུག་ཞུས་འདུག་པ་ལེ། སོང་པ་སང་ན་དེ་ཙོགས་སི་ང་དེ་ཨ་ཅི་ནས་ཐང་ན་ཡོད་དེ་ལེ་ང་ཅང་རྒྱུས་མེད་ཡོད་ན་དེ་འདི་འུན་རྒྱལ་ལ་མེད་ནོག། རང་རང་རང་ལ་དེ་ཐུགས་བསམ་སལ་ལེ། ང་དང་རང་ནང་མི་ཕི་ད་ཨིན་ནོག་པ། གཙོ་བོ་རང་ད་རང་ག་རང་མི་ལེབ་ཅེས་སོང་ཟེར་ནོག་པ་ལེ། དེ་ཙོགས་ད་ཆ་སི་ཀ་ན་རང་ག་རང་མི་ལེབ་ཅེས་སོང་། དེ་ནི་རང་མ་འོངས་པ་སྟོར། ཕིའུ་ཅར་པོ་སྟོར། དེ་ནི་དེ་གུན་རྒྱལ་ལ་མེད་ནོག། རྒྱལ་ལ་མེད་མཁན་དུ་རང་ལ་ཡུས་ཟིན་ནོག་པ། ད་ནི་རྒྱལ་ལ་དགའ་ལ་མི་འདྲ་རང་ལ་པ་ད་ཆེད་དེ་ནི་གོ་མ་གོ་ཟུག་ཅོས་པ་ན་ཕ་ལ་དེ་ནི་ག་ཟུག་ཞིག་སོང་རང་ག་ཟུག་ཞིག་གི་ཀ་ལེབ་ཟེར་མཁན་པོ་རང་ལ་ཡུས་ཟིན་མཁན་ལ་པོ་རྒྱལ་ལ་ཨིན་ནོག་ཟེར་ན་རྒྱལ་ལ་མེད་མཁན་དུ་རང་ལ་ཡུས་ཟིན་སོང་ཡ་ལེ། ག་ཏེ་མཛད་མཁན་ཡོད་ན་དེ་འདི་ཙོགས་ནི་མ་མཛད་ཞུ་ཆ་ཟིན། དེ་ནི་ད་དེ་ན་ཀུན་ཕལ་ཆེར་ཡིན་ན་བསམ་མེད་ལེ། དེ་ནི་དེ་རིང་ངི་ཞག་ག་ཞུ་ཅེས་དེ་ནི་བསྙེན་གནས་པོ་ནང་གཅིག་སེམས་ཅན་ཚེ་ཐར་སལ་ཅེས་ནང་གཉིས་ཤ་ཆང་དེ་ཟུག་ངེས་ཅེས་འོ་དུ་བན་ཛ་དེན་བསམ་ན། དེ་ནི་ད་ཡོང་ཅེས་ཅན་ནི་ང་ཏང་མ་འོངས་པ་ན་མི་ཀུན་ལ་སྔན་ལ་ང་ཏང་དག་ས་སྤྱོད་པོ་དེ་ནི་ང་ཏང་དེ་ནི་ཤམ་ཤོག་ད་ག་རུང་ས་ལྷབ་པའི་ཡོད་པས། ད་མི་མང་ལ་ང་ཏང་གཏོར་མ་བཏང་ཅེས་ཤིག་ཡང་ད་དེ་རིང་ང་ཏང་གྲ་སྒྲིག་བྱེད་ཡོད་ལེ། སེམས་ནི་མི་ས་ལ་གཏོར་མ་བཏང་ཅེས་མེད་ན་ནི་ཏིང་ཏིང་ཟེར་གྱི་ཟེར་མོ་ལ་བཞེངས་སེ། དེ་ནི་འོ་དེ་གཏོར་མ་སལ་ཅེས་ཤིག་ཡང་དག་ས་ལྡི་ལི་ན་ལྡེ་ར་ལྡུན་ན་ཏིང་ཤགས་ཆུང་ཙེ་ཏིང་ཏིང་ཟེར་མཁན་ཅོ་མི་འདུག་ལེ། འོ་དོ་ 100 ཨོ་ཌར་བཏང་སེ་དང་ལེ་སླེབས་ཚར་རེད་ཡ་ལེ། དེ་ནི་གཏོར་གཞོང་ 100 མང་པོ་ 100 ད་སམ་པོ་ 100 100 དེ་ཀ་ན་ད་ང་ཏང་སྐད་ཆ་ཟེར། དེ་ནི་དེ་ཚང་མ་ཨོ་ཌར་བཏང་སེ་དེ་ཀུན་སླེབས་པ་ནང་དེ་ནི་སུ་སུ་སློབ་སྦྱོང་མཛད་དེ་བསམ་མཁན་ཅི་ལོ་གཏོར་མ་སལ་དེ་བསམ་མཁན་ཡོད་ནང་དེ་ནི་རྒན་གཞོན་སུ་སྐྱོད་ནང་རྒད་པོ་རྒད་མོ་སྐྱོད་ནང་འགྲིག་ལོ་གཞོན་གཞོན་སི་ཊུ་ཌེན་ཊི་ནང་སྐྱོད་ནང་འགྲིག་དེ་ནི་གཏོར་མ་བཏང་སེ་ཟེར་སྔན་མའི་གྲྭ་པ་རྒད་པོ་ས་གསུངས་པ་སོགས་ལ་མ་ན་དེ་གན་ཊ་གན་ཊ་དོན་འདྲ་མེད་ཀྱག་ལེ། མི་ནི་ 10 མི་ནི་མི་འགོར་ཤ་ཞིག་མ་ཉུང་ཅིག་རེ་མེད། ང་ཏང་འབྲི་གུང་བླ་མ་རིག་འཛིན་ཆོས་གྲགས་མཛད་མཁན་ནི་ཕྱག་དཔེ་འདུག་ཤོ་ལོ་ཀ་ 11 མི་ནི་མི་འདུག་དོ་དག་ཤུ་གུ་གཉིས་འདུག་དཔེ་ཆ་ལེ་ཤུ་གུ་གཉིས། དེ་འདྲ་བ་འགྲེལ་བཤད་པོ་ཧ་ལམ་ཤུ་གུ་མ་ན་ 100 ནང་གྲངས་ཤིག་འདུག་དེའོ་འགྲེལ་བཤད་པོ་ཁོ་རང་ང་སོ་སོ་ཊའི་པིང་བཅོས་བཏང་སེ་ཡོད། དེ་ནི་དེ་འགྲེལ་བཤད་པོ་གོ་མ་མི་ཀུན་ལ་གཏོར་མའི་སྐོར་ལ་དོན་དག་པོ་རྒྱལ་ལ་བཅོས་སེ་ཉི་མ་གཅིག་པུ་ལ་དོན་དག་པོ་ཤེས་པ་ལེ། དོན་རྒྱུ་ཁོ་རང་པོ་ཤུ་གུ་གཉིས་མེད་ནི་མེད་མཁན་ཅིག་འགྲེལ་བཤད་པོ་མ་ན་ཧ་ལམ་ཤུ་གུ་ 100 ལྷག་འདུག་ལེ། དོ་ང་ཏང་འདི་ན་བཟོ་མི་ཀུན་ལ་གཏོར་མ་ཅི་ནོག་གཏོར་མ་ཅི་ཅི་ཡོང་ཅན་ག་ཟུག་ཡོང་ཅན་ཟེར་རེ་གཏོར་མ་བཏང་ཅེས་སི་དོན་དག་ཅི་ནོག་གཏོར་མ་མ་ཁག་ཆེན་ནི་ཡིན་ནོག་པ་ལེ། དག་ས་སྔ་མ་བོད་ལ་དེ་ནི་ལྕེ་སྒོམ་ཞུ་མཁན་ཅིག་མ་ན་གཏོར་མའི་ཀ་སྒྲུབ་པ་ཐོབ་མཁན་ཅིག་བཞུགས་ས་དེ་ནོག་པ་ལེ། དེ་ཁོང་ངོས་མོལ་ལེ་འདུག་ང་མ་ན་སངས་རྒྱས་སི་བཀའ་འགྱུར་བསྟན་འགྱུར་བཀའ་འགྱུར་པོ་ཏི་ 100 ནང་བསྟན་འགྱུར་པོ་ཏི་ 200 མཇལ་ལེ་དེ་གང་མའི་ནང་ན་ཆོས་སི་སྙིང་པོ་ང་གཏོར་མ་མཐོང་དེ་ཕི་ང་མི་ཚེ་ཆོས་སི་སྙིང་པོ་ང་གཏོར་མ་ཉམས་ལེན་བཅོས་ཏེ་མ་རེ་ཁོང་གཏོར་མ་གཅིག་པའི་ཀ་སྒྲུབ་པ་ཐོབ་ས་ནོག་ལེ། གཏོར་མ་འབྱུང་པོ་ས་བ་ང་ཏང་འབྱུང་པོ་ཡི་དྭགས་ཚང་མ་ཁར་ཇི་མ་ཐོབ་མཁན་ཚང་མ་ཁར་ཇི་བཏང་ཟེར་ནོག་པ་ལེ། གཏོར་མའི་དོན་དག་པོ་དེ་ནས་གཏོར་མ་བ་སྔན་མ་ནས་ན་བག་ཟན་རིལ་དགོས་ས་ནོག་ཡང་སྒོམ་ཡོག་ནོག་པ་ལེ། དེ་ཟུག་མེད་ཀྱག་ཨ་ས་ང་ཏང་མི་སྐྱ་ཀུན་ལ་ས་ཆ་གཏོར་མ་མདུན་དུ་ཡ་བྲ་ཞིག་བོར་སོང་བྲ་ཟེར་ནས་དེ་ནས་ཅང་བག་ཟན་དགོས་དགོས་མེད་མཁན་མ་མི་ནས་ 10 ཡང་ཐག་ཆད་བཏང་ཅེས་དེ་ཟུག་ཐབས་དེ་མེད་ང་ཏང་ཟུག་ཤིག་ཡང་བཅོན་ཡོད་སོང་པ་ཡང་ངེད་ཅག་ད་ཕེས་གཏོར་མ་ས་ལེན་བསམ་མཁན་ཡོད་ན་དེ་ནི་ནག་སེ་སྐྱུར་བུ་ཅན་ནི་སྤྱོད་ཚོགས་པ་ཞིག་ནང་ད་ཡ་ཅི་ནང་སྒོ་ཤག་ཚོགས་པ་ཞིག་ནང་དེ་ད་ཁོང་ང་ཀོན་ཊེག་མཛད། དེ་ནི་དེ་ཁོང་ང་དོ་མོལ་ན་རྒྱ་གར་ན་ཡང་ལོ་ས་ཨོ་ཌར་གཏོར་གཞོང་མང་པོ་དེ་ས་ཁྱོང་དགོས་ཟེར་རེད། དེ་སང་ལོག་ན་དེ་གྲངས་ཀའི་ཀ་ཁོང་ལིས་ནང་སྟུན་ནས་ཁོང་ཨོ་ཌར་བཏང་པ་ཉན་ཆ་ནོག་པ་རེད། སོང་པ་ས་ན་ཨོ་དེ་འོ་ཞུ་ཆ་ཟིན། དེ་ནི་གཞན་དམིགས་བསལ་གྱི་ཞུ་ཆ་ཞིག་མེད། ད་ཕལ་ཆེར་དེ་འོ་ཉན་ཆ་ཡོད། དེ་ནི་དེ་རིང་ས་ག་ཟླ་བའི་དུས་ཆེན་གསུམ་འཛོམས་མ་དེ་ནི་ཚང་མ་དེ་ནི་བཀྲ་ཤིས་བདེ་ལེགས། དེ་ནི་ཚེ་རིང་ཞིག་ཚང་མ་ནད་མེད་ཅིག་ཚང་མ་ཐུགས་སི་བསམ་དོན་ཚང་མ་འགྲུབ་ཤིག་ཞུས་སེ་ཞུ་ཆ་ཟིན། དེ་ནི་ཡང་ཞུ་ཆ་གཅིག་གཅིག་ཡིད་དུ་ཡོང་ལགས་སེ་ང་ཏང་རྗེ་བཙུན་མི་ལའི་རྣམ་ཐར་དེ་རིང་སང་ལོ་ 8 ན་ཕ་ལ་རྗེ་བཙུན་མི་ལའི་རྣམ་ཐར་ཀ་ལ་ཞིག་བཅོན་ཡོད་པིན། དེ་ནི་ད་དེ་བོ་དེ་ཞག་གྲུབ་སེ་ནོག་པ་ལེ། ད་དེ་བོ་མི་ཀུན་ལ་རྣམ་ཐར་པོ་འཕྲོད་བཅུག་ཅེས་པོ་ཡང་མ་ན་ཀི་ཏབ་པོ་གྲུབ་སེ་ན་མི་ཀུན་ལ་སིལ་ཅེས་སི་ཊའིམ་མེད་པ་ནོག་པ་ལེ། སུ་བ་སིལ་ཅེས་སི་དུས་ཚོད་མེད་མཁན། སུ་བ་སིལ་ཅེས་སི་ལོབས་མེད་མཁན། དེ་ཡང་ན་ང་ཏང་ལ་དྭགས་པ་ཀི་ཏབ་སིལ་ཅེས་མ་ན་ལོབས་མེད་མཁན་ཅིག་འདུག་པ་ལེ། དེ་ནི་དེ་ཕི་ཡ་ང་བསམ་ན་ཉེ་ཞ་ཚེས་ 8 15 གནམ་གང་གུན་ལ་ད་རྗེ་བཙུན་མི་ལའི་རྣམ་ཐར་པོ་གྲུབ་སེ་ན་ཉེ་ཞ་དེ་ནི་མ་གསན་ན་མ་གཟིགས་ན་ཕངས་པེག་སོང་པ་ལེ། ང་ལོ་ 8 ན་ཕར་མིང་ནང་ཉེ་ཞ་མི་མང་སི་ཕི་ཡ་ལས་བཅོས་སེ་ནོག་པ་ལེ། ད་གྲུབ་སེ་ན་ཉེ་ཞ་དེ་མ་གཟིགས་ན་མ་གསན་ན་ཕངས་པེག་ནོག། དེ་ཕི་ཡ་ཉེ་ཞ་སུ་ནང་སུ་ཀ་དེ་ཞག་ག་ཕྱག་དཔེ་ཡོད་འགྲོ་པ། དེ་ནི་ཚེས་ 8 15 གནམ་གང་གུན་ལ་མི་གུན་འཛོམས་སེ་ནང་དེ་ནང་ན་ཤུ་གུ་ལྔ་ལྔ་དྲུག་དྲུག་ 10 10 ག་ཟུག་ཅིག་སིལ་ནང་དེ་ནི་གཅིག་གཅིག་གི་སིལ་ལེ་ནང་ཚང་མ་བ་ཀི་ཡང་ཚང་མ་ཉན་ནིན་འདོད་སོགས་ད་ང་ཏང་སྐྱོད་ན་དེ་ནི་ལོ་གཅིག་ཙོགས་ཤིག་ནང་ཀུ་ལེ་ཀུ་ལེ་ཡ། ལོ་གཅིག་ལོ་གཉིས་སི་ནང་ཚར་རེ་འགྲོ་བསམ་ན་དེ་མེད་ནི་ཡང་ང་ཅག་ཙོགས་ཤིག་མི་ནང་འདི་ཀ་དོ་སིལ་བ་ཡོང་ཟེར་ན་སིལ་བ་ཁོ་རང་མ་ཧ་ལམ་ཞག་གཅིག་ཅོང་ཡོད་དགོས་ཤ་ནོག། དེ་ཚེ་ང་ཏང་སུ་དུས་ཚོད་ཡོད། ང་དུས་ཚོད་དགོས། ཉེ་ཞ་དུས་ཚོད་དགོས་སོང་པ་སང་ན་དེ་ན་ང་ཏང་མཛད་ཟེར། ཚེས་ 8 15 གནམ་གང་གུན་ལ་ཙ་པིག་ཙ་པིག་རེ་སིལ་བ་མཛད་ན་རྗེ་བཙུན་མི་ལའི་རྣམ་ཐར་པོ་ཉེ་ཞ་ཀུ་ལེ་ཀུ་ལེ་ཡ་གྲངས་སི་ཀ་མཁྱེན་ཅེས་ཟེར་ནོག། ཅི་བ་ཞུ་ན་རྗེ་བཙུན་མི་ལ་ང་ཏང་ཚང་མའི་ཨ་པོ་ཙོགས་པོ་ནོག་པ་ལེ། མེ་མེ་འོ། ལེ་པི་སྐད་ལ་ཞུ་ན་མེ་མེ། ང་ཏང་ཤམ་པའི་སྐད་ལ་ཞུ་ན་ཨ་པོ་ལེ། ནང་ཨ་པོ་ཙོགས་པོ་ནོག། ནང་ངི་ཨ་པོ་ལོ་རྒྱུས་པོ་ང་ཏང་མ་ཤེས་པ་དེ་རིང་ཚུགས་པ་བཞུགས་སེ་ནོག་པ་ལེ། བཀའ་བརྒྱུད་པའི་ཡོད་དེ་མེད་དེ་རྗེ་བཙུན་མི་ལ་ཡོད་ནོག་པ་ལེ། དེ་ནས་རྗེ་བཙུན་མི་ལ་ཅང་ང་ཏང་རྒྱུས་མེད་པ་དེ་རིང་ཚུགས་པ་བཞུགས་སེ་ནོག། ཅི་བ་བཞུགས་སེ་ནོག་ཟེར་ན་ང་ཏང་རང་ངི་སྐད་དེ་ནང་མེད་པ་ནོག། གོ་རྒྱུ་མེད་པ་ནོག། ང་ཏང་མ་སྦྱངས་པ་མ་སིལ་བ་མེད་ནོག་པ། ང་ཏང་གོ་རྒྱུ་མེད་པ་སང་ན་དེ་འདྲ་བསམ་སེ་ང་ལོ་8་ན་པ་ལ། དེ་ནས་རྗེ་བཙུན་མི་ལའི་རྣམ་ཐར་ག་ལས་སྐྱོན་ཡོད་པིན། དེ་ནས་འདི་དྲེད་མོང་གཉིས་ཀྱང་ཆུའང་བིང་སེ་ཤར་མེན་བིང་སེ་པིན་ལེ། དེ་ནས་འདི་ཐེ་པེ་ཀ་མ་འདི་རག་སེ་འདི་ག་ཤར་མེན་ཆགས་སེ་ལག་ས་མེད་ཁན་སོང་སེ་སོང་པ་མ་ན་ང་སྣག་མང་པོ་ཁུར་རེ་བཅོས་པིན་ལེ། ཧ་ལམ་ལོ་8་དེ་ནང་ན་ལོ་4་ཙེག་མ་ན་ཉི་མའི་གན་ཊ་14་14་ལས་བཅོས་པིན་ལེ། དེ་མཚན་ལ་གཉིད་བཏང་ས་ན་ཡང་ཐོ་རས་ན་ཏོག་པ་ད་ཡང་ཡང་ག་རེ་རྗེ་བཙུན་མི་ལའི་རྣམ་ཐར་པོ་ཡང་ཅི་བ་བོ་ཤན་ཚུ་ས་མ་ཅི་དེ་ན་ཀྱང་མ་སྐྱིད་པོ་ཡང་དག་པིན་དོ་ཅང་ནག་སང་ཚོར་བ་མི་དག་པིན་ཡ་ལེ། བསམ་པ་དེ་ནས་ག་ཕོ་ཀས་སོང་མ་ན་ཁོ་རང་པོ་ཡང་མེ་ཌི་ཊེ་ཤན་ཙོགས་ཤིག་སྐྱིད་པོ་ཚོར་ར་དག་པ་དེ་ན་ལས་བཅོས་ས་ན་ཡང་གཉིད་བཏང་ན་ད་ག་རེ་ད་ཐོ་རས་ཡང་དེ་ཀི་ཏབ་པེ་ན་ཅི་བ་བོ་ཤན་ཚུ་བསམ་པ་ཙོགས་སོ་དེ་ན་ཡང་ས་ཏོག་ཀོག་ལངས་ས་ན་ཡང་ཅང་ལས་དོ་ཀྲུ་ཡི་ད་ན་པ་ལ་ཡང་ས་ནི་ག་རི་10་ཚུགས་པ་10་11་ཚུགས་པ་ཞག་དང་ལ་སོ་ལ་12་ཞིག་ཚུགས་པ་ལུས་འདུག། ད་དེ་སོགས་སེ་སྣག་མང་པོ་ཁུར་རེ་བཅོས་པིན། དེ་ནས་ད་ཅི་བཀྲ་ཤིས་ལེགས་པ་ལ་སོགས་པ་དེ་ཁར་ཇི་ཡང་ཚོད་ལ་ཅ་ཧྲུ་ལེ་ཐུང་ཅིག་ཚོད་ལ་ཁོ་ལག་རེ་ཟིན་ཅིག་ཚོད་ལ་ཟན་དང་རེ་ཟིན་ཅིག་དེ་ན་རེ་ཅིག་དེ་ཡང་ཅང་ཁར་ཇི་སྐྱིད་པོ་ཟིན་ཅིག་ཀོ་ཕི་ཐུང་ཅིག་མ་བཅོས་པིན། སྣག་བར་དུ་མང་པོ་ཁུར་རེ་ཡོད། དེ་ནས་དེ་སྣག་ཁུར་ཁན་པོ་ངེ་ཞེས་ད་ཕེ་ར་ནན་པ་མཛད། སློབ་སྦྱོང་མཛད་ཅེས་པ་ཟེར་ན་རྗེ་བཙུན་མི་ལ་པོ་ཏི་ང་ཏང་བོད་གངས་ཅན་ལྗོངས་སུ་སྒྲུབ་པ་ཚང་མའི་ནང་ན་ད་ཨང་ཀི་དང་པོ་ཡིན་ཞུ་ཡོད་ནོག་པ་ལེ། ཚེ་གཅིག་ག་སངས་རྒྱས་ཁན་པོ་རྗེ་བཙུན་མི་ལ་ཡིན་ཞུ་ཡོད་ནོག། དེ་རྗེ་བཙུན་མི་ལའི་རྣམ་ཐར་པོ་ང་ཏང་མཁྱེན་དགོས་ཤེས་ཁག་ཆེ་ནོག། མཁྱེན་ན་ང་ཏང་རང་མི་ཚེ་ནང་ང་འགྱུར་བ་ཡོང་ཆ་ཟེར་ནོག་ལེ། ཅིག་ཅིག་པོ་ད་ཟེར་སོག་མ་ལ་ལེ། རྗེ་བཙུན་མི་ལའི་རྣམ་ཐར་ཚོར་རེ་ནང་དེ་རུ་ཁོང་རི་ཡེ་སོང་སོག་པ་རྗེ་བཙུན་མི་ལ་ཙོགས་ལ་མ་ནང་ཁང་པ་སག་བཙོང་སེ་དེ་ནས་ཁྲ་ཕྲུ་གུ་ས་ལྷབ་ཆ་རེ་བཏང་སེ་ནང་ད་ང་རི་ཡེ་ཆེ་ཟེར་ནང་ནང་ཁང་པ་སག་བཙོང་ཆ་བཙོང་བཏང་ཆ་བཏང་སེ་ནང་དེ་ན་རི་ཡེ་སོང་སེ་ནང་བ་ཅི་ན་ཟེག་ཅིག་ཉི་ཤེ་ན་ཡང་ལོག་སོང་བ་ཐུག་སོག་པ་ལེ། ཡང་ལོག་སོང་ལོག་མ་རི་ཡེ་འདུག་པ་མ་ཡིན་པ་ལོག་སོང་སོག་པ་ད་ན་ཅི་ཟེར་སོག་ལོ། རྗེ་བཙུན་མི་ལ་ཁོ་རང་སང་ཁན་གྱུར་རེ་མ་ཟད་ང་ང་སང་ཁན་གྱུར་ཞུ་ཟེར་ན་ལ།